ରୁଦ୍ରାକ୍ଷ ହୋଟେଲ। ହେଇଗଲା। ଜୟ ମା ସମଲେଇ, ମୁଇଁ ନକୁଲ ମାନନ୍ଦ ଆପଣମାନକେ ସ୍ୱାଗତ କରୁଛେଁ ମୋର୍ NM food and ବ୍ଲଗ୍ସକେ। ତ ଆଜି ଗୁଟେ ଜାଗାରେ ପ୍ରୋଗ୍ରାମ୍ ଅଛେ, ଆପଣମାନକେ ସବୁ ଦେଖାମା, ସେଥିର୍ଲାଗି ବ୍ଲଗ୍ଟା ବନା ହଉଛେ, ଭିଡ଼ିଓଟା ବନା ହଉଛେ। କାଁ କରବ, ଟିକେ ଟାଇମ୍ ନାଇଁ ହେବାର୍ କାମ୍ ଧାମ୍ ଲାଗି, ତ ହେଥିର୍ଲାଗି ମୁଇଁ ବନେଇ ନାଇଁ ପାରବାର୍ ବ୍ଲଗ୍ ଭିଡ଼ିଓ ମାନେ। ତ ଆଜି ହଉଛେ ଆମର ଦୁର୍ଗାପାଲି ନିୟର ରିଭର ଇନ୍ ଅଛେ, ତାର୍ ପାଖେ ଗୁଟେ ହୋଟେଲଟେ ଅଛେ, ସେନୁ ପ୍ରୋଗ୍ରାମ୍ ହେବା। ଆଉ ଏଇଟା ପ୍ରୋଗ୍ରାମ୍ ହେବା ଆମର ଆଲୋକ ସାର୍ଙ୍କର ଟିମ୍, ଆଗରୁ ବି ତ ଦେଖିଛ ତାଙ୍କୁ। ତ ଠିକ୍ ଅଛେ, ଯିମା ଆଉ ପ୍ରୋଗ୍ରାମ୍ ପାତିର ସବୁ ଦେଖାମା ଆପଣମାନକେ, ଷ୍ଟେଜ୍ ଫେଜ୍ ସବୁ। ତ ଠିକ୍ ଅଛେ, ଯାଇକି ଡାଇରେକ୍ଟ ସେନୁ ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ଫାଇନାଲି ଏଇଟା ଦେଖୁଥିବ, ହୋଟେଲ ପଲେଇ ଆଇଲିନ ଆମର ରିଭର ଇନ୍ ସାଇଡ଼୍ରେ, ରୁଦ୍ରାକ୍ଷ ହୋଟେଲ। ଦେଖିକରି ଗିଅର ପକାବାର୍‌କେ ପଡ଼୍ସି। ସେ ମାଗେ। ପ୍ରୋଗ୍ରାମ୍ ହଉଛେ ଏଇଟା ବିହାନ। ଏଇଟା ବି ଭଲ୍ ହୋଟେଲଟେ। ଆରେ ଆମର ସିଙ୍ଗର, ଇଆଡ଼େ ଆମର ସଭେ ପିଲାମାନେ ପଲେଇ ଆଇନୁନ। ଆଉ ଏଇଟା ରିଭର ଇନ୍ ହୋଟେଲ ଭିତରେ, ହୋଟେଲ ରୁଦ୍ରାକ୍ଷ। ବହୁତ ଦିନ ପରେ ମୁନା ଦା, ଧର୍ମେନ ଦା, ସଭେ ଭେଟ ହେଇଛୁଁ ଆଜକା। କାଣା ଗୁଟେ ଛତନେଇ ଗଲାନ କେଁ? ଆଉ ଇଟା ଆମର ରୁମ୍ ଦେଇଛନ୍ ଆମକୁ ଚେଞ୍ଜ ଫେଞ୍ଜ କରବାର୍ ଲାଗି, ଟୁକେଲ୍ ମାନେ ଚେଞ୍ଜ ହଉଛନ୍। ଇଆଡ଼େ ଦେଖୁଥିବ ଆମର ରିଙ୍କୁ ସିଙ୍ଗର ଆମର ଫଟୋ ହଉଛନ୍। ତାଙ୍କର ଗୀତ ମାନେ ଦେଖିଥିବ। ସମସ୍ତଙ୍କୁ ନମସ୍କାର। ଇମାନେ ଇହାଦେ ଟ୍ରେଣ୍ଡିଂରେ ଚାଲବେ ଆର୍ କିଛି ଦିନ ପରେ। ଟ୍ରେଣ୍ଡିଂରେ ଅଲରେଡ଼ି ଆସିଗଲେନ। ଫାଇନାଲି ଆମେ ଏଇଟା ଦେଖୁଥିବ ରେଡ଼ି ହେଇଗଲୁନ। ଆଉ କିଛି ଟାଇମ୍ ଭିତରେ ଆମର ପ୍ରୋଗ୍ରାମ୍ ଷ୍ଟାର୍ଟ ହେବ। କିଏ କରବା? ତୁମେ ନେବ, ତ ବାହାରି ଗଲୁନ, ରେଡ଼ି ହେଇଗଲୁନ ପୁରା, ଆଜି ଦୁଲକାବାର ଅଛେ। ରିଲ୍ସ ବନଉଛନ୍ ଦେଖୁଥିବ ଆମର ଭାଇମାନେ। ଇଆଡ଼େ, ଇଆଡ଼େ। ଆଜ୍ ଫୁଲ୍ ପୁରା ଦୁଲକାମୁ ହେ। ଏଇଟା ଦେଖୁଥିବ ରିଭର ଇନ୍‌ର ଗେଟ୍। ବଢ଼ିଆ ଦିଶୁଛେ ନାଇଁ କି ନା? ଦୁର୍ଗାପାଲି ଆଡ଼ୁ ଆଇଲେ ଯେନ୍ ଦେଖସ ରିଭର ଇନ୍ ହୋଟେଲ, ତାର ଗେଟ୍ ଏଇଟା। ଇନୁ ରିଭର ଭ୍ୟୁ ବି ଆରାମ ସେ ଦେଖି ପାରବ। ରିଭର ଦେଖୁଛ କେତେ ପାଏନ୍ ଅଛେ। ବାକି ହୋଟେଲଟା ବଢ଼ିଆ ଅଛେ। କଜଲ ପାତି, କଜଲ ପାତି, କାଲା ଯାଦୁ କଲା ରେ। ତ ଏଇଟା ଦେଖୁଥିବ, ଆମର ସିଷ୍ଟର ମାନେ ରେଡ଼ି ହେଇଗଲେନ। ଆର୍ ଆମର ସିଙ୍ଗର ତ ଝାଙ୍କେ ମାରି ବି ଦେଲେନ। ହେଇଗଲା। ଇମାନେ ଇନୁ ଖାଲି ବ୍ଲଗ୍ ବନେଇ ଆଇଛନ୍, ବ୍ଲଗ୍ ବନାବେ, ପଇସା କମାବେ, ଆମକୁ ଦେବେ ନା? କାଶ ଏନ୍ତା ହେତା, ତୋର ମୁହେଁ ମିଠା ରସଗୁଲା ପାନ୍ତୁଆ ହେଇଯାତା। ସବୁ କହ। ମିଠା ରସଗୁଲା ପାନ୍ତୁଆ, ମିଷ୍ଟି ଦହି, ଦହି ସନ୍ଦେଶ, କାଣା ବୋଲସନ୍ ସବୁ ହେତା। ଇଟା ମିଲି ଆମର ପାକିସ୍ତାନରେ ରହେସ। ନାଇଁ ରହ ପାକିସ୍ତାନରେ। ହେ ବୋ, ପାକିସ୍ତାନରେ ରହେସ କି ନି କହ ତ? ମୁଇଁ हमारे चार हैं, रायपुर मिलिटेंट से दो हैं। रायपुर से एक नंबर जो है प्रतिभा नेहरू, मैं इनको बहुत बहुत धन्यवाद देना चाहूँगा। लेकिन वो रायपुर से आए हैं, मिड टाउन से चार आए हुए हैं, राउरकेला से 12 मेंबर्स आए हुए हैं, राउरकेला अर्बन से एट मेंबर्स, संबलपुर सिटी से सात मेंबर्स, बीरभूमि से दो मेंबर्स। तालियों का जो गड़गड़ाहट है वो जोर से आना चाहिए, ताकि इन बच्चों को हौसला मिले और ये अच्छे से आगे बढ़कर काम कर सके। अभी भी तालियों की कमी आ रही है मुझे। ନା, ହେଇଗଲା। ଭଲ ବଜେଇଲ। ତ ଆମର୍ ପ୍ରୋଗ୍ରାମ୍ ଦେଖଲ ଯେନ୍ତା କି ସରିଗଲା, ଦୁଇ ତିନିଟା ପରଫରମାନ୍ସ ହେଲା, ଆଉ ଭଲ୍ ଲାଗଲା, ଭଲ୍ ଜାଗା ବି ଥିଲା। ଆଉ କାଣା କହେସନ୍ କି ଯେନ୍ ତାକର୍ ଯେମାନେ ଡାକିଥିଲେ, ମାନେ ଅଡ଼ିଏନ୍ସ ମାନେ ନାଚି ବି ଥିଲେ। ତ ଇହାଦେ ପାଲ୍ଟି ପୁଲ୍ଟା ଦେମୁ, ଯିମୁ, ଆଉ ହେନୁ ଖାନା ପିନା ବ୍ୟବସ୍ଥା ହେଇଛେ, ଖାଇ ଖୁଆ ଦେମୁ। ଏନ୍ତେ ତ 3 ଉପରେ ହେଇଗଲାନ, ନାଇଁ କେଁ? ତାପରେ ଯିମୁ, ଖାଇ ଖୁଆ କରି ଘର୍ ପଲାମା, ଆଉ କାଁ କର୍ମା? ତ ହେଥିର୍ ଲାଗି କହେସିଁ ଯେ ମୁଇଁ ଭିଡ଼ିଓକେ ଏଣ୍ଡ ତକ୍ ଦେଖବ ବୋଇଲେ ସବୁ ମଜା ମଜଲିସ୍ ସବୁ ଜିନିଷ୍ ଦେଖି ପାରବ। ଆର୍ ଅଧା ଲୋକ୍ ଅଛନ୍ ସ୍କିପ୍ କରିଦେସନ୍, ଭଲ୍ କରି ଦେଖନ୍ ନାଇଁ ବୋଇଲେ କାଣା ଜାନି ପାରବେ ହେଲେ? କାଣା ଏଟା? ଚାଟ୍? ଚାଟ୍, ମିକ୍ସ ଚାଟ୍ ଏଟା। ଟେଷ୍ଟ କରମା। ଖାଇଦେମା ଟିକେ, ନାଇଁ କେଁ? ତ ଯେନ୍ତା କି ଦେଖଲ, ଖାନା ପିନା ସରଲା, ପ୍ରୋଗ୍ରାମ ବି ବହୁତ ବଢ଼ିଆ ହେଲା। ଆଉ ଏଇଟା ବାହାରିନା ଘରକେ। ଠିକ୍ ଅଛେ, ଭିଡ଼ିଓଟା ଯଦି ଭଲ୍ ଲାଗିଥିବା ବେଲେ କମେଣ୍ଟସ୍ ଥି ବତାବେ, ଲାଇକ୍ କରବେ, ସେୟାର କରବେ ଆର୍ ସବସ୍କ୍ରାଇବ୍ କରବା ନା ଭୁଲବେ। ଟିକେ ଜହ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଯେ ମତେ ବି ଟିକେ ଭଲ୍ ଲାଗ୍ବା, ଲାଇକ୍ ଫାଇକ୍ ଟିକେ କରୁନ୍। ଠିକ୍ ଅଛେ, ଜୁହାର।